ମୁଁ କିଛିଟା ଜାଗା ବୁଲି ସାରିଲା ପରେ ମୋତେ ଗୋଟେ ଭଲ ଜିନିଷଟେ ମିଳିଲା, ଯେଉଁଟାକି ଆମର ଖାଇବା ଜିନିଷ। ଆଜି ଆମେ ମରାପୋଡ଼ା ପଟେ କରିବା ପାଇଁ ଆସିଛୁ। ସେଇଠି ଦେଖ, ଏଇଠି ଜଣକୁ ପୁଡ଼େଇଥିଲେ, ସେପଟେ ଛେଳି ପଳେଇଲେଣି। ଆଇଚ୍! ପୁଣି ଥରେ ଆଉ ଗୋଟେ ଭିଡ଼ିଓକୁ ନମସ୍କାର। ତ ମୁଁ ଆପଣମାନଙ୍କ ଆଦିବାସୀ ବ୍ଲଗର ସଚିନ୍ଦ୍ର। ଏଠି ଦେଖିପାରୁଥିବେ, ଆଜି ମୁଁ ଜଙ୍ଗଲ ଆସିଛି ଗାଈ ଛେଳି ଚରିବା ପାଇଁ। ପୁଣି ଥରେ ଆମ ଗାଈ ପାଳି ପଳେଇ ଆସିଲା ତ ସେଇଟା ପାଇଁ। ଆଉ ସେପଟେ ଦେଖ, ଆମର ତିନି ଚାରି ଜଣ ଭାଇ ମାନେ ମିଶିକି ଚରିବା ପାଇଁ ଆସିଛୁ। ଆଉ ଟାଙ୍ଗିଆ ଫାଙ୍ଗିଆ ଦେଖ ଧରିଛୁ ସବୁ। ତ ଏମିତି ସପ୍ତାହକୁ ଦୁଇ ତିନି ଥର କେତେ ପଡ଼ୁଛି ଚରିବା ପାଇଁ। ଗାଁରେ ତ ରହିଲେ ଏସବୁ କାମ କରିବାକୁ ପଡ଼ିବ। ଆଉ ଆଜି ଆମ ଗାଁରେ ଏକୋଇଶିଆ ଗୋଟେ ହେଉଥିଲା, ତ ଏକୋଇଶିଆ ଭାତ ବି ଛାଡ଼ିକି ଆସିଛୁ ଗାଈ ଚରିବା ପାଇଁ। ତ ଏମିତି କାମ ତ ପଡ଼ିଲେ ସବୁ କାମ ଛାଡ଼ିକି ଆସିବାକୁ ପଡ଼ୁଛି। ଦେଖ, ସେପଟେ ଆମର ଗାଈ ବଳଦ ଚରୁଛନ୍ତି, ସେ ଆଗରେ ଛେଳି ଯାଉଛନ୍ତି, ଆଉ ସେପଟେ ଆମର ଭାଇ ଗୋଟେ ଆଗରେ ଛେକି ଛେକି ଯାଉଛନ୍ତି। ହଉ, ତ ଭାଇମାନେ ଦେଖିପାରୁଥିବେ, ଆଜି ଆମେ ମରାପୋଡ଼ା ପଟେ ଚରିବା ପାଇଁ ଆସିଛୁ। ସେଇଠି ଦେଖ, ଏଇଠି ଜଣକୁ ପୁଡ଼େଇଥିଲେ, ଆଉ ଏପଟେ ତାଙ୍କର ଖୁରି ଖୁରା ପଡ଼ିଛି, ଦେଖ ସେଇଟା। ଆଉ ଦେଖ, ଏପଟେ ଯେତିକି ସବୁ ଜଙ୍ଗଲ ଦେଖାଯାଉନି କି, ଏପଟେ ସବୁ ଯାକ ମରାପୋଡ଼ା ଯାକ। ସେପଟେ ଆମେ ଚରିବା ପାଇଁ ଆସିଛୁ। ତ ଏପଟେ ଦେଖ, ଆଉ ଗୋଟେ ଗିନା ପଡ଼ିଛି। ଆଉ ଏପଟେ ଦେଖିପାରୁଥିବେ, ଆମର ଗିନା ଦେଇଛନ୍ତି, ମଲେଇକି ଏଇଟା ଦେଉଛନ୍ତି। ଏଇଟା। ଏବେ ମୁଁ ଯାଉଛି ସମସ୍ତଙ୍କଠୁ ଆଗରେ। ମୋତେ ସେ ଭାଇମାନେ ଆଗ ପଟେ ପଠେଇଦେଲେ, କାହିଁକିନା ଛେଳିମାନେ ଆଗରେ ଆଗରେ ପଳଉଛନ୍ତି ତ ଜୋରସେ, ତ ସେମାନଙ୍କୁ ଆଗ ପଟେ ଛେକିବା ପାଇଁ ଆଗରେ ମୋତେ ପଠେଇଦେଲେ। ତ ଦେଖିପାରୁଥିବେ, ମୁଁ ଯାଉଛି ଜଙ୍ଗଲରେ ଏବେ। ଆଉ ଏପଟେ ଗୋଟେ ଦେଖିପାରୁଥିବେ, ବାଟ ଗୋଟେ ଯାଇଛି, ରାସ୍ତା। ଏଇଠି ଦେଖ, ଚାଲି ଚାଲି ଯିବା ପାଇଁ, ଗାଡ଼ି ଫାଡ଼ି ଯିବା ପାଇଁ ନୁହେଁ ଯେ, ଚାଲି ଚାଲି ଯିବା ପାଇଁ। ଆଉ ଏପଟେ ବି ଯାଇଛି, ଏପଟେ ମାନେ କେଉଁ ଗାଁକୁ ରାସ୍ତା ଯାଇଛି ନା କ'ଣ ମୁଁ କହିପାରିବିନି। ମୁଁ ବି କେବେ ଏପଟେ ଆସିନଥିଲି, ଏଇଟା ଫାର୍ଷ୍ଟ ଟାଇମ୍ ଆସିଛି। ଆଉ ସେପଟେ ସେ ଭାଇମାନେ ଛେକିଛନ୍ତି, ମୁଁ ଆଗରେ ଯାଉଛି ଛେଳିମାନଙ୍କ ଆଗରେ। ଛେଳିମାନେ ପଛପଟେ ଆସିନାହାନ୍ତା, ତ ସେମାନେ ବହୁତ ପଛରେ ଅଛନ୍ତି। ଆଉ ଦେଖିଥାଅ ଆମ ଜଙ୍ଗଲର ଚାରିପଟର ଦୃଶ୍ୟ କେତେ ସୁନ୍ଦର, ଦେଖ। ତ ସାଙ୍ଗମାନେ, ମୁଁ କିଛିଟା ଜାଗା ବୁଲି ସାରିଲା ପରେ ମୋତେ ଗୋଟେ ଭଲ ଜିନିଷଟେ ମିଳିଲା, ଯେଉଁଟାକି ଆମର ଖାଇବା ଜିନିଷ। ତ ଏ ଦେଖ, ଆମର ଛତୁ, ଆପଣମାନେ ତ କେବେ ଦେଖି ନଥିବେ, ତ ଦେଖିଥାଅ ଟିକେ ଭଲସେ। ଜଙ୍ଗଲରେ ଚାଲି ଚାଲି ବହୁତ ହାଲିଆ ବି ଲାଗିଗଲାନ। ଯାଉଛି ଗୋଟେ ଜାଗାରେ ବସି ପଡ଼ିବି ଟିକେ ଆଗ। ଜୋରସେ ହାଲିଆ ଲାଗିଯାଉଛି। ଆଉ କେତେ ଚାଲିବୁ ଜଙ୍ଗଲରେ? ଦେଖ, ଖାଲି ପଥର, ଯୁଆଡ଼େ ଦେଖିବ ପଥର, ଏଇପଟେ ଦେଖ ପଥର ଖାଲି। ଆମ ଗାଁ ଜଙ୍ଗଲ ଏମିତି ସବୁ। ତ ମୁଁ ଗୋଟେ ଜାଗାରେ ଯାଇକି ଟିକେ ବସି ପଡ଼ିବି। ଓ ମାଇ ଗଡ୍, ପଡ଼ି ଯାଇଥିଲି ନ। ତ ମୁଁ ସେପଟେ ପଥର ଗୋଟେ ଯିବି, ବସି ପଡ଼ିବି। ଦେଖ, ଆମ ଗାଁ ଜଙ୍ଗଲ କେତେ ଭୟଙ୍କର ଜାଗା ହେଇଛି। ଏଇଟା ଦେଖ, ପଥର ଉପରକୁ ଚଢ଼ିଗଲି। ଏଇଟା ବସି ପଡ଼ିବା ଟିକେ। ହୋ, ଦେଖ କେଡ଼େ କେଡ଼େ ପଥର ଏପଟେ ବି ଅଛି। ଦେଖ କେଡ଼େ କେଡ଼େ ପଥର। ତ ମୁଁ ଏଠି ଟିକେ ବସି ପଡ଼େ ଆଗ। ଏଠି ମୋ ଛତୁ ରହିଲା, ଆଉ ମୋ ଟାଙ୍ଗିଆ ବି ଏଠି ରଖିଦିଏ। ଆଗ ଟିକେ ଏଠି ବସି ପଡ଼େ। ହୋ, କେତେ ଝାଳ ଦେଖ ମୋ ଠାରେ। ସେମାନେ ସେପଟେ ବୁଲଉଥାନ୍ତୁ, ମୁଁ ଏଇଟା ଟିକେ ବସି ପଡ଼ିବି ଆଗ। ମାନେ ଦେଖିପାରୁଥିବେ, ଆମେ ଜଙ୍ଗଲରୁ ଟିକେ ଗଡ଼ିକି ଏଠି ଏବେ ବସିଛୁ ଆଣ୍ଟରେ। ଏଠି ବଳଦ ଛେଳି ଚରୁଛନ୍ତି। ସେପଟେ ଛେଳି ପଳେଇଲେଣି। ଆଇଚ୍! ପଡ଼ିଆରେ ବସିବା ପାଇଁ ବି ରେଷ୍ଟ ନାହିଁ। ବଳଦ, ବଳଦ, କୁଆଡ଼େ ଯାଉଛୁ ଆଡ଼େ? ଉଇଚ୍! ତ ସାଙ୍ଗମାନେ ଦେଖିପାରୁଥିବେ, ପଡ଼ିଆରେ ବସିବା ପାଇଁ ବି ରେଷ୍ଟ ନାହିଁ, ଜଙ୍ଗଲରେ ତ ରେଷ୍ଟ ଦେଲା ନାହିଁ। ଏପଟେ ଆମର କିଛି ଜଙ୍ଗଲରୁ ସଂଗ୍ରହ କରିକି ଅଣା ହେଇଛି ଛତୁ। ଏଇଟା ହେଲା ଆମର, ଦେଖ, ବାଉଁଶ ଛତୁ। ଆପଣମାନେ କେବେ ଦେଖି ହିଁ ନଥିବେ, ତ ସେଇଟା ପାଇଁ ଟିକେ ଦେଖିଥାଅ। ଆଉ ଏଇଟା ଜଙ୍ଗଲରୁ ଦେଖ ବାଉଁଶ ଗଜା ଘରେ ଲଗା ହବ। କେତେ ଜଙ୍ଗଲରୁ ନେଇଯିବୁ ବୋଲି ସେଇଟା ପାଇଁ ଜଙ୍ଗଲରୁ ଆଣି ଘରେ ଲଗେଇବା ପାଇଁ ଅଣା ହେଇଛି। ଆଉ ଏ ବାବୁଟା ଆଣିଛି, ଏ ବାବୁଟା ଦେଖିଥାଅ ଟିକେ, ମୁହଁ ଦେଖିଥାଅ। ତ ଟାଇମ୍ ଆସି ହେଇଗଲା 5:30। ଏବେ ଆମେ ଘରକୁ ଘଡ଼ିବା ପାଇଁ ନଉଛୁ। ସେପଟେ ଦେଖ, ଘଡ଼ି ଘଡ଼ି ନଉଛୁ। ଲମ୍ବା ଲାଇନ୍ ଲମ୍ବିଛି, ଆଉ ଆମେ ତାଙ୍କୁ ପଛରେ ଯାଉଛୁ ଦେଖ। ତ ଯଦି ଭିଡ଼ିଓ ଭଲ ଲାଗିଥିବ, ଲାଇକ୍, ସେୟାର ଆଉ ମୋ ଚ୍ୟାନେଲରେ ଯିଏ ନୂଆ ଅଛି ସେ ସବସ୍କ୍ରାଇବ୍ କରିବା ଭୁଲିବନି।